ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ସବୁ ଭଲ୍ ଥିବେ। ମୁଁ ବି ପୁରା ଭଲ୍। ଲାଇଟ୍ ଏଇଠି ଟିକେ ଡାଉନ୍ ଆସୁଛେ, ବାହାରକୁ ଯାଇକରି ଆପଣଙ୍କ ସହିତ କଥା ହଉଛେ। ଆର୍ ସମସ୍ତକେ ମୋ ତରଫରୁ ହାପି ଦିୱାଲୀ, ଅନେକ ଅନେକ ଦୀପାବଳିର ହାର୍ଦ୍ଦିକ ଶୁଭେଚ୍ଛା। ଆପଣମାନେ କେନ୍ତା କରୁଛନ୍ ଆଜି ଦୀପାବଳିରେ, ଆପଣମାନେ କହିବେ। ଆଜି ତ ଆମେ ଏଇଠି ଦୀପାବଳି ଏମିତି ମନଉଛୁ। ଦେଖ ମୋ ବିଲ୍ଡିଂ କେତେ ବଢ଼ିଆ ଦେଖାଯାଉଛି। କାଣା କାଣା ମିଠା ଖାଇଲେ ଆପଣମାନେ ବତେଇବେ, କହିବେ ମତେ। ଦୀପାବଳି କେନ୍ ଟାଇପ୍ର ମନେଇଲେ। ଆରି ଦୀପାବଳିର ମୋର ଡ୍ରେସ୍ ଏଇଟା। ଏବେ ଷ୍ଟାର୍ଟ ହେଇଗଲା ବାହାନ ଫୁଟେଇବା। ମତେ ତ ବାହାନ ବୋଲେ ବହୁତ ଡର। ଖାଲି ହାଲକା ଫୁଲକା ବାହାନ ଫୁଟେଇଲି, ସେଇଟା ବି ଡରି ଡରି କରି। ସେখাନେ ମତେ ସପୋର୍ଟିଂ କରୁଛନ୍ ସବୁ ମୋ ପୁଅ ଝିଅ। ସେ ଯେନ୍ଟା ଲଗଉଥିଲି, ସେ ଛୁରଛୁରି କାଣା କୁମ୍ପି ଏ ଲଗଉଥିଲି, ସେ ଟୋଟାଲି ହିଁ ନେଇ ଜଳୁଥାଇ। ଖାଲି ଲଗେଇବାକେ ଯାଉଥିଲି, ଧାଇଁ ପଳେଇ ଆସୁଥିଲି, ଲଗେଇବାକୁ ଯାଉଥିଲି, ଧାଇଁ ପଳେଇ ଆସୁଥିଲି। ତ ମୋ ପୁଅ ଝିଅ ଆଉ ଆମର ସେ ମୋ ପୁଅ ଝିଅର ଫ୍ରେଣ୍ଡସ୍ ମାନେ ଆସିଥିଲେ, ତାଙ୍କର ଦେଖି ହସୁଥିଲେ। ଏନ୍ତା ମାରି ମାରି ପୁରା ମାଚିସ୍ ଡବା ହିଁ ଖାଲି ହେଇଗଲା, ମାତ୍ର ସେ କୁମ୍ପି ହିଁ ନେଇ ଜଲି। दूर हो जाओ, कभी भी फटने का नाम लेगा। କାହା କାହାକେ ପଟାକା ଫୁଟେଇବାଟା ପସନ୍ଦ, କହିବେ ମକେ। ଆଉ ଏଇଟା ହଉଛି ମୋ ଝିଅର ଫ୍ରେଣ୍ଡ, ମୋ ପୁଅ, ଆଉ ସେଇଟା ସେ ସାନ ଝିଅ, ମୋ ଝିଅର ସାଙ୍ଗ ନା କୋଉ ସାଙ୍ଗର ସାନ ଭଉଣୀ। ଏଇଟା ଏବେ ସେ ବାହାନ ଫୁଟେଇ ସାରିଲା ପରେ ଏବେ ଝିରଝିରି ଷ୍ଟାର୍ଟ କରୁଛେ, ଜଲୁଛେ କି ନାଇଁ। ସେଇଟା ବି ନେଇ ଜଲି ମୋର୍ ହାତେ। ଏଥର ତ ଦୀପାବଳି ଦୀପାବଳି ପୁରା ନେଇ ଲାଗି, କାରଣ ବାହାନ କେନ୍‌ଥି ବି ଆମର ଏଠି ନେଇ ମିଲି, କାରଣ ବ୍ୟାନ୍ ହେଇଥିଲା ବାହାନ, ସେଥିର୍ଲାଗି। ଦେଖ ହାଲକା ଫୁଲକା ଭିଡ଼ିଓ। क्या कर रहे हो सब? हाँ, हेलो करो, हेलो। हेलो। आप भी हेलो बोलो, कुछ नहीं होगा। Happy Diwali. Happy Diwali. Happy Diwali. जब दिवाली खत्म होगा, कल मैं आराम से टीवी देखूंगा। ହଁ, ଦେଖୁନ୍ କେନ୍ତା ଘର୍ ମାନେ ସବୁ ଡେକୋରେଟ୍ କରି ସଜେଇଛନ୍, ସବୁ ସଜା ହେଇଛେ। ଚାରିଆଡ଼େ ଖାଲି ଲାଇଟ୍, ଲାଇଟ୍, ଯେନ୍ ଆଡ଼େ ଦେଖିବ ଖାଲି ଲାଇଟ୍। ଆଜି ଲାଇଟ୍ ହିଁ ଚାରିଆଡ଼େ ରହେବା, କାରଣ ଅନ୍ଧାର ନେଇ ରୁହେ। ଆଉ କାଁ କାଁ ଦୀପାବଳି ମନା ଯାଏସି, ଆପଣମାନେ କହେବେ। ଫ୍ରେଣ୍ଡସ୍, ଏଇଠି ଯଦି ଆପଣମାନଙ୍କୁ ଛୋଟିଆ ଦୀପାବଳି ଭଲ